ଗୁଡ୍ ମର୍ଣ୍ଣିଂ ଗାଇଜ୍, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜି କା ମୋର୍ ଝିର ଦେହ ବହୁତ ଖରାପ ଅଛେ। ଦେଖୁନ୍, ଏ ଝି, କେନ୍ତା ଲାଗୁଛେ କହିଦେ ତ। ଖାସୁଛେ ମୋର୍ ଝି। କେନ୍ତା ଅଛ ପଚରି ଦେ ଟିକେ। କେନ୍ତା ଅଛ ଗାଇଜ୍ କହିଦେ। କେନ୍ତା ଅଛ ଗାଇଜ୍? ମତେ ତ ଭଲ୍ ନାଇଁ ଲାଗ୍ବା କହ। ମତେ ତ ଭଲ୍ ନାଇଁ ଲାଗ୍ବା। Bye bye guys. ତାର୍ ପରେ ମୋର୍ ଝିକେ ଧରିକିନା ପଲେଇ ଆସ୍ଲି ହସ୍ପିଟାଲ। ମୋର୍ ଝି ସାଙ୍ଗେ ମେଡିକାଲ ପଲେଇ ଆସ୍ଲୁ। ଦେଖୋ, ଖାସି। ହେ ଗାଇଜ୍, ଖାସି। ତ ଦେଖୁନ୍, ଡକ୍ଟର ଦେଇଛେ ଉଷୋ ମୋର୍ ଝିକେ। ଲାଗୁଛି। ଏ ଝି, କେନ୍ତା ଲାଗୁଛେ ଗୋ ଝି? ବାନ୍ତି ବାନ୍ତି ଲାଗୁଛେ। ବାନ୍ତି ଲାଗୁଛେ, କେନ୍ତା ଲାଗୁଛେ ଗୋ ମା? ଆଉ ମୋର୍ ଖାସି ଉଠୁଥିଲା। ମେଡିକାଲ ଗଲେ। ମୋର୍ ସୁନା। ଇଟା 5 ml, ଇଟା 5 ml। ଆଉ ଇଟା? ଇଟା 2.5 ml, ଇଟା 2.5 ml। ଇଟା 2.5 ml ଲେଖା ଦେଇଛେ ଦେଖ। ପଡ଼ିଗଲା ଦେଖ ତ। ପଡ଼ି ପୁଡ଼ା ଗଲାନ। ଦେଖ ଗାଇସ୍, ଇଟା 2.5 ml। ଇଟା ମୋର୍ ଝି ଉଷୋ ଖାଇବା ନା। ଇଟା ଥରେ, ଦୁଇଥର। ବୋଲେ ଏଇ ଜ୍ୱରଟା ଖାତେ ଝି ଟିକେ ଭଲ ଲାଗବା। ମୋର୍ ସୁନା ଝି, ମୋର୍ ରାନୀ ଝି। ନି ଖାଏ। ମୋର୍ ଝି ତ ଖାଇସି ଚାଖିନି। ଦୁଇ ମା ଦିଟା। ଝି, କାଲି ରାତି ତୁଇ ଶୁଇନେ ନା? ନାଇଁ। କାଲି ରାତି ଆମେ ଗାଇ ଯାଇ ଯେ ଦୁହି ମା ଝି ଶୁଇନେ, ମୋର୍ ଝିକେ ଯେ ଖାଲି ଖାଁସି, ଖାଁସି, ଖାଁସି। ଖାଁସି, ଖାଁସି ମୁଇଁ ଜଲାନି ଖଲାରେ ବୁଲୁଥିଲି। ଦେଖ, ଅଛି ଉଷୋ ପିଇମି ଗାଇସ୍। ଦିଅ ମା, ପାଣି ଟିକେ ଦେବ। ବାସ୍, ପାଣି ପିଇ। ମା, ଦେ ଉଷୋ। ଆଉ ତୋର ଚକୁ ନି ନା। ଚିକିରି ଡାકો। ଏ ଝି, କାଇଁ ଯାଉଛୁ? ଦୁକାନ। କେନ୍ ଦୁକାନ ଯାଉଛୁ ଝି? କେନ୍ ଦୁକାନ ଯାଉଛୁ? ହଁ, ଏ ମା। କୁରୁକୁରେ। କୁରି। କୁରକୁରେ। ଏ ଝି, କାଣା ଖାଉଛୁ? ଦହି, ବାସି ଭାତ, ଖଡ଼ା। ଆଉ କେନ୍ତା ଲାଗୁଛେ ଝି? ମସ୍ତ ଲାଗୁଛେ। ହ୍ୟାଲୋ ଗାଇସ୍, ଦେଖୁନ୍, ଇଟା ଆମେ ଘରକେ ପଲେଇ ଆସ୍ଲୁନୁ। ଆସୁନ୍ ତ, ମୋର୍ ପୁରା ମୁଡ୍ କେତେ ଚୁଟି। କେନ୍ତା ଲାଗୁଛେ ବେଟା? ଭଲ୍ ନାଇଁ, ମେଡିକାଲ ନିଅ। ମେଡିକାଲ ନିଅ? ମେଡିକାଲ ନିଅ। ହଁ ଗୋ, ଟିକେ ନିଅ। ନା ବେଟା।